ປາດ ພີ່ນ້ອງ ປາດ ເຫັດຂອນຍັງອອກຢູ່ຄືເກົ່າພຸ້ນນະ. ອາກາດຮ້ອນອົບອ້າວ ຝົນຕົກໜ້ອຍໆ ມັກຫຼາຍຂະໜາດ ກ້ອນເກົ່າແຮງ. ເບິ່ງແດ່ ເບິ່ງແດ່ ພຸ້ນນະ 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 ປາດ ຍັງອອກຫຼາຍຄືເກົ່າ. ຕາສະອອນຄັກ. ຜູ້ໃດມັກເຫັດຂອນ ຜູ້ໃດຢາກປູກເຫັດຂອນ ລອງປູກເບິ່ງເດີພີ່ນ້ອງເອີຍ. ອອກຫຼາຍແຮງພຸ້ນນະ ແຮງອາກາດຮ້ອນອົບອ້າວເດີ. ເຫັດຊະນິດນີ້ມັກ ມັກຫຼາຍ ມັກອາກາດແບບນັ້ນ ຊິອອກ ອອກຄັກອອກແນ່ພຸ້ນ. ເບິ່ງດອກພຸ້ນນະ ເປັນຕາແກງແຊບເນາະ. ເບິ່ງເດີເພິ່ນ ເລືອກເອົາດອກອ່ອນໆເດີ ບາງຄັ້ງນະມັນຈະອ່ອນແກ່ບໍ່ທໍ່ກັນ. ນີ້ ເບິ່ງເຫັດຂອນ ໂອ້ຍ ຂະໜາດກ້ອນເກົ່າໆເດ້ນີ້ ສະອອນ ກະເລີຍເອົາມາໃຫ້ພີ່ນ້ອງເບິ່ງ. ຂະໜາດກ້ອນເກົ່າແລ້ວ ເບິ່ງແດ່ ເບິ່ງແດ່ ອອກໄດ້ອອກດີພຸ້ນ ຂາວເຕັມເລີຍພຸ້ນນະ. ບໍ່ຕ້ອງໄປເກັບທາງອື່ນໄກເລີຍ ເກັບຢູ່ແຖວເຮົານີ້ແຫຼະ ບ້ານເຮົາເອງ ພີ່ນ້ອງເອີຍ.